ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାଶେ। ନନିଲ ପଚରାମା ତାହେଲେ ମନ ଧ୍ୟାନ ଦେଇକରି ହେମାନେ ବି ଶୁଣୁଥିବେ, ଆର୍ ତୁମେ ବି ଶୁଣୁଥିବ। ପଚରାମା ତାହେଲେ ନାଇଁ କାଁ? ଆର୍ କିମ୍ପାଇ ପଡ଼ିଲ ନା ଗୋ ଫାଶେ ବାବୁ, ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାଶେ ବାବୁ, ଲଙ୍କା ଦେଶେ ସେ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାଶେ। ନନିଲ, ଇଟା ଯଦି ବିଷ୍ଣୁଙ୍କର ସ୍ୱରୂପ କୃଷ୍ଣଚନ୍ଦ୍ର ଭଗବାନ, ତ୍ରେତୟା ଯୁଗରେ ସେମାନେ ଶ୍ରୀରାମଚନ୍ଦ୍ର, ଦ୍ୱାପର ଯୁଗରେ କୃଷ୍ଣଚନ୍ଦ୍ର। ହେଲେ ସେହି ତ୍ରେତୟା ଯୁଗରେ ଯେତେବେଳେ ସେଇ ଦଶାନନ ରାବଣ ଚୋରି କରି ନେଇଥିଲା ସୀତା ମାତାଙ୍କୁ, ତାପରେ ଯୁଦ୍ଧ କରବାର୍ ଲାଗି ଗଲେ ସୀତା ମାତାଙ୍କୁ ମୁକଲାବାର୍ ଲାଗି କିମ୍ବା ସେନୁ ଉଦ୍ଧାର କରବାର୍ ଲାଗି। ସେଇ ରାମ ଲକ୍ଷ୍ମଣଙ୍କୁ ଗୋଟିଏ ବାଧା ପଡ଼ିଥିଲା, କେନ୍ଟା ଜାଣିଛ? ତାଙ୍କୁ ନାଗଫାସ ବନ୍ଧନରେ ସେଇ ଇନ୍ଦ୍ରଜିତ ବାନ୍ଧି ଦେଇଥିଲା। ହେଲେ ଭଗବାନ ମାନେ କେନ୍ ପାପ କରିଥିଲେ ଯେ ମାନେ ନାଗଫାସ ବନ୍ଧନରେ ବାନ୍ଧି ହେଇଥିଲେ? ଲଜ୍ଜା ଲାଗୁଛି କି ଆମର ଘରକେ ଆଇଛନ୍? ହେଥିଲାଗି ମତେ ବିଶ୍ୱାସ ନାଇଁ ଲାଗବା। ଆର୍ ସେ ନାଗଫାସ ବନ୍ଧନ ଅସ୍ତ୍ର କେନୁ ଆଇଥିଲା, ଇହାଦେ ଟିକେ ପଚରାମା। ସେ ନାଗଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ସେ ନାଗଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ଆର୍ ପୂର୍ବେ ରହିଥିଲା କାହାର ପାଶେ ବାବୁ, ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ପୂର୍ବେ ରହିଥିଲା କାହାର ପାଶେ ବାବୁ, ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାଶେ। ନନିଲ, ସେ ନାଗଫାସ ଅସ୍ତ୍ର ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା? ପୂର୍ବରେ କେନ ସେଟା ଥିଲା, କେନ ଉତ୍ପନ୍ନ ହୋଇଥିଲା? ତାରପରେ ହେତ୍କି କହିଲେ ଖାଲି ନାଇଁ ପାରିଲୁ ମୁଇଁ ଗିଲେଇ ବନି ମୋର୍ ବିଲେଇ ଘଟି। ଆର୍ ପୁରାଣେ ଦେବ ପ୍ରମାଣ, ଆଗ ମୋର୍ ମନ ମୋହନ, ଆଗ ବାପ ମୋହନ। ପୁରାଣେ ଦେବ ପ୍ରମାଣ, ଆଗ ମୋର୍ ମନ ମୋହନ, ଆଗ ବାପ ମୋହନ। ବୋଲେ ମୋର୍ ସନ୍ଦେହ ଆସେ ବାବୁ, ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ହେନ୍ତି ନାଇଁ ହେଇପାରେ। ପୁରାଣ ପ୍ରମାଣ ଦେବ ପୁରା। ବିପିନ ବୋଲେ ମୋର୍ ସନ୍ଦେହ ଆସେ ବାବୁ, ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ ବୁଝାଇ କହିବ ଆଶେ ପାଶେ, ଆର୍ କିମ୍ପାଇ ପଡ଼ିଲ ଲଙ୍କା ଦେଶେ ବାବୁ, ନାଗ ଫାଶେ ସେ ନାଗ ଫାଶେ। ଆର୍ ବୁଝାଇ କହିବ, ବୁଝାଇ କହିବ ଆଶେ ପାଶେ। ନନିଲ, ଇ କଥା ଯଦି ବୁଝେଇକିରି କହବେ ବୋଇଲେ, ତାରପରେ କାଣା ଯେ ଜାନିଛ? ହେନ୍ତା ନାଇଁ ସିଲେ ବନି। କାଣା କହିଦେମି ନାଇଁ କେଁ? ଇଟା ଯଦି ଭଗବାନ କେନ୍ ପାପ କରିଥିଲେ ଯେ ସେ ନାଗ ଫାଶ ବନ୍ଧନରେ ବାନ୍ଧି ହେଲେ ତ୍ରେତୟା ଯୁଗରେ। ତାର ତାରପରେ ସେ ନାଗଫାସ ଅସ୍ତ୍ର ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା? ରାବଣଙ୍କର ପୁତ୍ର କି? ସତେ କେଁ? ସେ ନାଗଫାସ ଅସ୍ତ୍ର କେନୁ ଉତ୍ପନ୍ନ ହେଇଥିଲା? ହଁ। କେନ୍ ପୁରାଣରେ ପ୍ରମାଣ ଅଛି? ଇଟା ସବୁ ବୁଝେଇକିରି କହବେ। ଆର୍ ଯ କହିଦେଇକରି ଆବ ଯେ ଲୋ ବନି ଯ। ହଁ ବାବୁ ଗୋ। ପିଲା, ତୁଇ କେନ୍ତା କେନ୍ ନାଗଫାସେ ବନ୍ଧନରେ ପଡ଼ିଥିଲୁ ଜାଣିଛୁ ଇଟା? ତମେ ତ୍ରେତୟା ଯୁଗର କଥାଟେ ପଚରାବ ଯେ ମୁଇଁ କାଣା ଉତ୍ତର ପାଇମି, ଛୁଆ ଲୋକଟେ କହ ତ। ହଁ, ଛୁଆ ଲୋକ୍। ଆସୁନ୍, ଆସୁନ୍, ଆସିଗନି। ତମେ ପରେ କୃଷ୍ଣ ପରେ ତ୍ରେତୟା ଯୁଗରେ କୃଷ୍ଣ ହେଲେ ବଡ଼ ମହାପ୍ରଭୁକେ ପଚରାବ ବେଲେ କାନୁ, ଛୁଆ କୃଷ୍ଣକେ ପଚରାବ ଯେ ସେ କାଣା ଜାନବା? ଆର୍ କେନ୍ତା ସେ ଗୋ ଏଡ଼େ ଏଡ଼େ ଡାଙ୍ଗୁଡ଼ା ହେଇଛ? ଯେ ନାଇଁ ବଢ଼ନ୍ ବଢ଼ନ୍ ବଢ଼ି ଯାଇଛେ, ଗୁରସ୍ ପାନି ଟିକେ ଜହ ହେଲା ତ। ହଁ। ନାଇଁ କହିପାରେ ଏ କଥା କହ, ତାପରେ ଯାଇକରି ଯିବ। ହେଇଥିବା, ତୁଇ ଥିଲେ ବୁଝବି ରେ ରମାକାନ୍ତ। ବାବୁରେ, ସଖା, ତାହେଲେ କହିଦେମା। ଆଗୋ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟକ ତହୁଁ ବାହାରିଲେ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ, ଆଗୋ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗୋ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ, ଆଗୋ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ସୁବର୍ଣ୍ଣ ନେଲେ ବରୁଣ ସୁଜନ, ଶୁଣ ଦେଇ କରି ମନ। ବାଉରେ, ସମୁଦ୍ର ଯେତେବେଳେ ମନ୍ଥନ ହେଇଥିଲା, ପ୍ରଥମରେ ଅମୃତ ବାହାରିଥିଲା। ସେ ଅମୃତକୁ ଦେବଗଣ ମାନେ ବାଟିକିରି ଖାଇଦେଲେ। ହଁ। ଦୁଇ ନମ୍ବରରେ ବାହାରିଲା ଐରାବତ ହସ୍ତୀ। ସେ ଐରାବତ ହସ୍ତୀଙ୍କୁ ଇନ୍ଦ୍ରଙ୍କୁ ଦେଇଦେଲେ। ତିନି ନମ୍ବରରେ ବାହାରିଲେ ଲକ୍ଷ୍ମୀ, ସେ ଲକ୍ଷ୍ମୀ ବିଷ୍ଣୁ ବିବାହ ହେଲେ। ଚାରି ନମ୍ବରରେ ବାହାରିଲେ ଚନ୍ଦ୍ର। ବାବୁରେ, ସେଇ ଚନ୍ଦ୍ରଙ୍କୁ ଶିବ ତାଙ୍କର ମସ୍ତକରେ ଧାରଣ କଲେ। ଆର୍ ପାଞ୍ଚ ନମ୍ବରରେ ବାହାରିଲା ସୁନା, ମାନେ ସୁବର୍ଣ୍ଣ। ସେଇ ସୁବର୍ଣ୍ଣକୁ ବରୁଣଙ୍କୁ ଦେଇଦେଲେ। ଏନ୍ତା କରି ଯେତେ ସମୁଦ୍ର ମନ୍ଥନ ବାହାରିତେ ଯାଉଥାଏ, ଦେବଗଣ ମାନେ ସବୁ ଭାଗବଟା କରିକି ନେଇ ଯାଉଥାନ୍। ବାବୁରେ, ତେଣୁ କାଣା ହେଲା? ଆଗ ବାସୁକୀର ପତ୍ନୀକ ମନସା ଜାଣ, ବିଚାର କରିଲା ତା ହୃଦ ମଧ୍ୟନ। ଆଗ ବାସୁକୀର ପତ୍ନୀକ ମନସା ଜାଣ, ଆଗ ବିଚାର କରିଲା ତା ହୃଦ ମଧ୍ୟନ। ମୋ ସ୍ୱାମୀଙ୍କୁ ନେଇ ବାନ୍ଧିଲେ ପର୍ବତେ, ଆରେ ଜଳ ଢାଳିଲେ ଦେବାସୁର ଯେତେ ଯେ, ଆଗ କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି, ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି ନାଗ ଫାଶ ତିଆରି ରେ ଛଏଲା ସେ ଅତି ଯତ୍ନ ରଖିଥିଲା। ବାବୁରେ, ବାସୁକୀ ସର୍ପଙ୍କର ପତ୍ନୀ ହେଲା ଏ ମନସା। ସେ ବାସୁକୀ ସର୍ପକେ ନାଇଁ କରି ସମୁଦ୍ର ମନ୍ଥନ କରିଥିଲେ, ଯେନ୍ ସର୍ପର ଯେନ୍ ଘିଚିଥିଲେ। ବାବୁରେ, ହେଲେ ସେଇ ବାସୁକୀ ସର୍ପଙ୍କର ପତ୍ନୀ ମନସା ଚିନ୍ତା କଲା, ଆରେ, ଏତେ ଏତେ ଦ୍ରବ୍ୟ ସେଇ ସମୁଦ୍ର ମନ୍ଥନରୁ ବାହାରିଲେନ, ସବୁ ଦେବଗଣ ମାନେ ଭାଗ କରିକି ନେଇଯାଉଛନ୍, ଆର୍ ମୋର୍ ସ୍ୱାମୀକେ ନି ଦେବାର କିଛି ବୋଲିକରି ସେ ରେ ବିଷ୍ଣୁ, ସିଆରି ତୁ ପ୍ରତିଶୋଧ ନେବି ବୋଲି ଗୋଟେ ନାଗଫାଶ ଅସ୍ତ୍ରଟେ ତିଆରି କରି ରଖିଥିଲା। ବାବୁରେ, ତେଣୁ କାଣା ହେଲା? ଆଗ ସତ ତ୍ରେତୟା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ସତ୍ୟ ତ୍ରେତୟା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ମନସା ଝିଅଙ୍କୁ ବିବାହ ହେଲା ତ, ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତଙ୍କୁ ସେ ବିବାହ ହେଲା ଯାଉ ଯୌତୁକ ଭାବରେ ଜାଣ। ଆଗ ନାଗଫାଶ ଅସ୍ତ୍ର ଗୋ ମନସା ଆଣିନ। ସତେ କେଁ? ଆଗ ନାଗଫାଶ ଅସ୍ତ୍ର ଗୋ ମନସା ଆଣିନ। ଇନ୍ଦ୍ରଜିତ ହସ୍ତେ ଦେଲା ରେ ଛଏଲା, ଇନ୍ଦ୍ରଜିତ ରଖିଥିଲା। ବାବୁରେ, ସେ ଇନ୍ଦ୍ରଜିତକେ ନାଗଫାଶ ଅସ୍ତ୍ର କିଏ ଦେଇଥିଲା ବୋଲଛନ୍? କିଏ ଦେଇଥିଲା ଗୋ? ସେ ପ୍ରମୀଳାର ମା ମନସା। ଯେତେବେଳେ ପ୍ରମୀଳାକେ ଇନ୍ଦ୍ରଜିତକୁ ବିବାହ ଦେଲେ, ବାସୁକୀ ସର୍ପଙ୍କର ଝିଅକେ, ତେଣୁ କରି ବାବୁ, ଯୌତୁକ ଭାବେ ତାହାକେ ତାର ସାହସ ଦେଇଥିଲା। ଚିନ୍ତା କେଁ? ହଁ, ହଁ। ତାରପରେ କହ। ତାପରେ କାଁ ବୋଲିଥିଲା? ହଁ। ବାବୁରେ, ମହାଅସ୍ତ୍ର ଯତ୍ନ ରଖିଥିବ। ଏ ମହାଅସ୍ତ୍ର ବାବୁରେ ଯତ୍ନ ରଖିଥିବାର, ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହୋଇବ। ଓହୋ। ପ୍ରହାର ବାବୁ ଏ ମହାଶର, ଆର ଆରେ ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ, ଆଗ ତେଣୁ ବନ୍ଧା ଗଲି ଧନ। ବାବୁରେ, ଆଗ ବିଶ୍ୱାସ ହେଲେ ଗୋ ଯାଇ ନ ଦେଖିବୁ। କେନେ ଗୋ? ଯୋଗ ବଶିଷ୍ଠ ରାମାୟଣ ସଜନିଆ ଲେଖେ ଧର୍ମ ବିପିନ। ନନି ଲୋ। ହଁ, କହିଲା। କେନ୍ତା କର୍ମା ଲୋ ବନି? କାଁ କରବ ଗୋ, ଆଜି ସୋମାର ଦିନଟା ବଲେ ବି ନି ମାନୁଛ। 108 ବେଲ ପତର ଚଢ଼ାଲି ଶିବଙ୍କର ଗଲାର ରେ, ଚଢ଼ାଲି ଶିବଙ୍କର ଗଲାର। ଭୁଲା ବାବା ବି ତ ନାଇଁ ଶୁନୁଛେ, ସଜନୀ ମୋର୍ ମନ ଯାହା ଲାଗୁଛେ। ଆର୍ ବାବୁ ଗୋ। ସଜନୀ ଗୋ, ଭୋଗ ଲାଗି ଯାଉଛେ। ଆର୍ ବାବୁ ଗୋ, ଇହାଦେ ଟିକେ ମୋର୍ ମନ ବି ଟୁକ୍ ଟୁକ୍ କରୁଛେ। ହେଲା ସିନେ। ନନି ଲୋ, ଆର୍ କାଁ କର୍ମା ଲୋ ବନି? ଯେତେ ବୁଝାଲେ ନାଇଁ ବୁଝବାର ମା ପର ମୁନସିଆ କାହାରି, ଆର୍ କାଁ ବୋଲମି ରିସ୍ମି ରେ କହ ତ। ହଁ? ଆର୍ ରଡ଼ି ରଡ଼ି ଗୋ ଟଣ୍ଟି ଟୁଣା ବି ଶୁଖି ଯିବା। ହଁ। ଘରକେ ଧରି ଆସୁ, ତମର ଦାଦା ଆଇଲେ ଯାହା ଫଇସଲା କର୍ମା କର୍ମା। ହଁ, ଦାଦା ଆସଲେ ଫଇସଲା। ନାଇଁ କାଁ? ଆର୍ କୃଷ୍ଣଙ୍କ ଉତ୍ତର ଶୁଣିନ ରାଧିକା। ଆର୍ ମନ ହଇରା। କବାଟ ଭାଙ୍ଗିନ ପଶିଲେ ଶ୍ରୀକୃଷ୍ଣ। ଆହେ ରାଧିକା କୁଲେ ବସିଲେ। ମୁଇଁ ମୁଡ଼ିଆଟେ ମାରୁଛେ ଗୋ, ପରଭୁ ଆର୍ ପରଭେ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ ଟିକେ ମୋର ଦାମୋଦର। ହେ ଦେଖ ପ୍ରଭାତ ସମୟ। କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। କାକ କୋକିଳ କୁଭା କୁଆଯାଏ କୋଇଲି ରେ କୁଆଯାଏ କୋଇଲି। କାକ କୋକିଳ କୁଭା କୁଆଯାଏ କୋଇଲି ବା କୁଆଯାଏ କୋଇଲି। ରାବି ଦେଲାଣି ଘନ ଘନ ଏଥର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଯାଇ ଯୁଗି ମଲ୍ଲୀ ଦହନା ଫୁଟିଲାଣି ରେ ନନ୍ଦ କାହ୍ନା। ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଯାଇ ଯୁଗି ମଲ୍ଲୀ ଦହନା ଫୁଟିଲାଣି ରେ ନନ୍ଦ କାହ୍ନା। ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ତାରା ଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ଗୋ ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ଗୋ ମଲିନ ହେଲେଣି। ପୂର୍ବ ଦିଗା ଉଦେ ସେ ଦିବାକର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଉଠ ବାପ ଧନ ଉଠ ମୋର ଗେହ୍ଲା, ଉଠ ନୀଳମଣି ରେ ସକାଳ ପାଇଲା। ଉଠ ବାପ ଧନ ଉଠ ମୋର ଗେହ୍ଲା ଗୋ, ଉଠ ନୀଳମଣି ରେ ସକାଳ ପାଇଲା। ଉଠ ବାପ ଧନ ଉଠ ମୋର ଗେହ୍ଲା, ଉଠ ନୀଳମଣି ରେ ସକାଳ ପାଇଲା। ଉଠ ବାପ ଧନ ଉଠ ମୋର ରାଜା ଗୋ, ଉଠ ନୀଳମଣି ରେ ସକାଳ ପାଇଲା। ରସିକ କହଇ ଉଠ ଭାବଗ୍ରାହୀ, ରସିକ କହଇ ଉଠ ଭାବଗ୍ରାହୀ। ରସିକ କହଇ ଉଠ ଭାବଗ୍ରାହୀ। ରସିକ କହଇ ଉଠ ଭାବଗ୍ରାହୀ। ବାସେ ଫୁଲେ ନେଇ ବସେ ଭମର ଉଡ଼ି ଯା ରେ। ଉଡ଼ି ଯା ରେ କଳା ଭମର, ଉଡ଼ି ଯା ରେ କଳା ଭମର, ଉଡ଼ି ଯା ରେ କଳା ଭମର, ଉଡ଼ି ଯା ରେ କଳା ଭମର। କାହ୍ନୁକେ କହେବୁ, ମାସେ କହେବୁ। ଶ୍ୟାମକେ କହବୁ। କାହ୍ନୁକେ କହବୁ ଶ୍ୟାମକେ କହବୁ, ଶ୍ୟାମକେ କହବୁ। କାହ୍ନୁକେ କହବୁ ଶ୍ୟାମକେ କହବୁ ରେ ଶ୍ୟାମକେ କହବୁ। କାହ୍ନୁକେ କହବୁ ଶ୍ୟାମକେ କହବୁ, ଶ୍ୟାମକେ କହବୁ। ଏ କାହ୍ନୁକେ କହବୁ, ରାଇର ଖବର ଉଡ଼ି ଯା ରେ। ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର। ହରି ବୋଲ, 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 ହରି ବୋଲ। ହରି ବୋଲ, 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 ହରି ବୋଲ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଲକ୍ଷ୍ମଣ। ନନୀ ଲୋ। ଏ ନନୀ। ହେ ମତେ ସାରିଦେଲା, ସାରିଦେଲା ରେ। ଇ ସୁରପିଲା, ଇ ନନ୍ଦର ବାବଲା, ଇ ଟିକେ ପିଲା ଯାହା କଲା। ନା ଗା ପିଲା, ମୁଇଁ ଇଆଡ଼େ ଅଛେଁ ଆର୍ ହିଆଡ଼େ ଜଣେ କାଁ କରୁଛେ ଯେ? ମତେ ଖେମେ ହେନ୍ତା କଲା ବୋଲଛନ୍। ସେ ଆମର ଗୁରୁ ଭାଇଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ହରି ବୋଲ। ହେ ମତେ ସାରିଦେଲା, ସାରିଦେଲା ରେ, ସୁରପିଲା, ଇ ନନ୍ଦର ବହଲା, ଟିକେ ପିଲା ଯାହା କଲା। ଯେନେ ଦେଖିଲେ ଇ ତ ଗାଦାର, ଯେନେ ଦେଖିଲେ ଇ ତ ଗାଦାର ମାଇ, ନାଗର ମାଗି ତ ଗିଚୁର। ଆର୍ ମତେ ସେଠାନେ କୁରିଆ କଲା ରେ, ଆର୍ ସାରିଦେଲା, ସାରିଦେଲା। ସେ ମତେ ସାରିଦେଲା, ସାରିଦେଲା ରେ, ସୁରପିଲା, ଇ ନନ୍ଦର ବହଲା, ଟିକେ ପିଲା ଯାହା କଲା।